କେଭେ ନି କାଲେ ନି, ମୁହଁ ଖରା ହଉଛେ ବେନି ଯେ। ଏତେ ରାତି କିଏ ଗୁଟେ ଦୂତୀ ଦୂତୀ ବୋଲି ଡାକୁଛନ୍ ବେନି ଯେ? ଏ ମା, ତମକେ ଆର୍ କିଏ ଡାକବା? ସେ ବାବୁ ଡାକୁଥିଲା। ବାବୁ ବୋଲେ ଆମେ ସୋର ପୁନି ଗୋ। ଏ ମା, ସେ ବରାଡ଼ି ବଲଦ ଗୋ। ବରାଡ଼ି ବଲଦ ବୋଲେ କାହାକେ କହେସ ଯେ? ଏ ମା, କଲା କାନୁ। ହେନ୍ତା କେଁ? ହଁ। ବୃହଦ୍ଗୋଭେନ୍ୟଂ ଯସ୍ୟା ତ୍ରିକଚ ଧାରିଣୀ ତଥା ବାମାଙ୍ଗେ ସାଲପା ଦେବୀ ଦେବେ ରକ୍ଷନ୍ତୁ ସର୍ବଦା। ବୃହଗ, ବୁରେ ବୃଷଭ ବାହନ ହେଲେ ମହାଦେବଙ୍କର, ହରେ ହଂସ ବାହନ ହେଲେ ବ୍ରହ୍ମାଙ୍କର, ହଁ। ଗରେ ଗରୁଡ଼ ବାହନ ହେଲେ ବିଷ୍ଣୁଙ୍କର, ହଁ। ବୃହଗ ବେହେନ୍ୟଂ ଯସ୍ୟା, ହଁ। ତ୍ରିକଚ, ତ୍ରିରେ ତ୍ରିଶୂଳ ହେଲେ ଶିବଙ୍କର, ବେଶ। କରେ କମଣ୍ଡଲୁ ଯେ ବ୍ରହ୍ମାଙ୍କର, ବେଶ। ଚରେ ଚକ୍ର ଯେ ବିଷ୍ଣୁଙ୍କର, ହଁ। ବାମାଙ୍ଗେ ସାଲପା, ହଁ। ସାରେ ସାବିତ୍ରୀ ଯେ ବ୍ରହ୍ମାଙ୍କ ବାମ ଅଙ୍ଗେ, ଲରେ ଲକ୍ଷ୍ମୀ ଯେ ବିଷ୍ଣୁଙ୍କ ବାମ ଅଙ୍ଗେ, ହଁ। ପାରେ ପାର୍ବତୀ ଯେ ଶିବ ବୁଢ଼ା କୁଟୁମ। କୁଟୁମ। ଆମର ଏ ଛୋଡ଼ ଦେବା ଦେବୀ, ହଁ। ଆମର ସେଇ ଦୁହି ମିଷ୍ଟର ଆଜ୍ଞା ଦୁତିରୁ ମନ ମୁଗ୍ଧ ହେଇ କେତେ ଦେଇଛନ୍, ହଁ। ତାଙ୍କ ସବୁ ପରିବାରକୁ କୁଶଳ ରଖିଥାନ୍ତୁ ବୋଲାନ ଦେଖବା। ହରି ବୋଲ। ସବୁବେଲେ ଶିବ ସେବାରେ ମନ ବୋଲାନ ଦେଖବା। ହରି ବୋଲ। ଆହୋର ପାରେ। ହରି ବୋଲ। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ନିଜ ପୁରେ ଥାଇ ମା ଜାଣିଲେ ଦୂତୀ। ଆଗୋ ବାହାରିଲେ ଛାଡ଼ି ଗୃହ ପିରତୀ, ବାହାରିଲେ ଛାଡ଼ି ମା ଗୃହ ପିରତୀ। ଆଗୋ ପ୍ରବେଶ ହୋଇଲେ ଯେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ମା ନନ୍ଦ ମନ୍ଦିରେ। ସର୍ବେ ମୋ ଅଛନ୍ତି କୃଷ୍ଣ ମାୟାରେ ବା ଛାଡ଼ିଣ ଗୃହ ବେପାର। ସମୟ ଦୂତିକା ବିୟରେ ଦୂତିକାକୁ, ଦୂତିକାକୁ ଦେଖି ହରଷ ନନ୍ଦ କୁମର ଦୂତିକାକୁ। ହଇ କି ବାପ ଧନ, କଲା କେନ? ହଇ ଗୋ ଦୂତୀ ସଜନୀ। ଏ ମା, କେଭେ ନି କାଲେ ନି ଧନ। ଆଜ୍ କାଏଁ ଯେ ଏତେ ରାତି ଦୂତୀ ଦୂତୀ ବୋଲି ଡାକୁଥିଲ, ମୋର ଛନ ମନ ଟନ ଟନ ମୋର ଭୁଇଁ ଡୁବେ। ଗିଲି ଦେ ଭଲିଆ ଲାଗୁଛେ। ପିଲା ଆଲା କି ନି ଆଲା, ମାହାଜି ଅଠା କରୁଛେ ପିଲାକୁ। ହଏ ଯେ, ଇ ପିଲା ଏତେ ରାତି ଡାକୁଥିଲେ? ନିଜେ ବାବୁ ଡାକୁଥିଲେ। କାଁ କଥା, କାଁ ବାର୍ତ୍ତା, କାଁ କାମ ଅଛେ ଯେ ଏତେ ରାତି ଡାକୁଥିଲେ? କାଁ କାମ କାଁ ଗୋ, ବାବୁ ଘର ଧାନ ହେଇଗଲାନ, କାଟି କୁଟା ଘର ଲାଗବ ବୋଲି। ବେଲେ ତାଙ୍କର ଧାନ ହେଇଛେ ଯେ? ଗାଲୁଆ ଧାନ। ମୁଇଁ ତାଙ୍କର ଧାନ କାଟିମି। ହଁ। ମୋର କଲା କାହ୍ନୁଗୋ, କି କାର୍ଯ୍ୟେ ଡାକିଲ ମତେ, କହ ନନ୍ଦର ବଲା ପିଲା, କହ ନନ୍ଦର ବଲା ଗୋ, ଆହୋ ନନ୍ଦର ବଲା। ବୁଢ଼ୀ ହେ ତୋର ବୁଆର ମହଗୁରେ ବଡ଼ ମୁଡ଼ି। ଦିନ ଗଲା, ଦିପହର ଗଲା, ଠେଙ୍ଗ ଗଲା, ଠେଙ୍ଗ ଗଲା, 10-15 ବରଷ ହେଲା, ଉଝି ଦେନି ବାଲ ପାଚି ଦାଁତ ହେଲା। ବୁଢ଼ା ବୁଢ଼ୀ ବେଲେ ବସରା କରିଛେ, ହାତେ କିରାଳି ହୁଏ, ନି ହେଲେ ନି ହୋ ତମର ଦଣ୍ଡଟା। ଭାଞ୍ଜି ମୁନି ଠଟା ଆଗେ ଯୁଆ ସବୁ ବେଲେ। ଆହୋ ସଖା। ହଁ। ତୋର ପଲାଲା ସେ। କିଏ? ସେ ବୁଢ଼ୀ ପଲାଲା। କିଏ ପଲାଲା? ଦୂତୀ ବୁଢ଼ୀ। ଦୂତୀ ବୁଢ଼ୀ। ଆରେ ହେ ଦୂତୀକେ ମୁଇଁ ଡାକିଛେଁ, ଆମର କେତେ କଥାବାର୍ତ୍ତା ଅଛି, ତୁଇ ତାକେ ଖେଦି ଦଉଛୁ କାଏଁ? ଡାକି ଦେ, ଡାକି ଦେ ବୁଆ ଜଲଦି କରି। ଡାକ ଜଲଦି କରି, ପକା ମୁଇଁ ପୋକ ମୁହାଁ କେ। ଆଗୋ ଦୂତୀ। ଆଗୋ ଢୋ ବିଲେ ଖାଇ ଜାଲ ଧରିକରି ଆଇଛୁ କି ନି? ଭାଞ୍ଜି ବସିଛେ, କାଁ ହେବା ଗୋ ହାତ? ଖେଚର ପରେ ଗଲେ କାଁ ହେବା ଭାଞ୍ଜି ବଏଲେ ଯେ? ହେ ଢେକି କାଁ ଜାନେ କୁଦ କୁଞ୍ଜି। ହଁ। ଇ କି କାର୍ଯ୍ୟେ ଡାକିଲ ମତେ କହ ନନ୍ଦର ବଲା। ଇ ଟାକି ଦାଇ ନାଇଁ ଯେ କବାଟ ଅଛେ ମେଲା। କାଣା ସରିଗଲା ରେ ମେରିଆ? ମେଲା କରିଦେଇଛୁ ପରେ। ହେନ୍ତା ବେନି କେଁ? ହଁ। ଏତ୍କି ରାତି କିଏ ଗୁଟେ ଡାକୁଛନ୍ ବଇନି, ଭରକ ଗୁଟେ ଟାଟକେ ଉଡ଼େଇ ଦେଇଛେ, ନି ଖାପିଆର ପଲେଇ ଆନି ଯେ କେନ୍ତା ହେବା ବୋଲୁଛେଁ। କୁକୁର ଢୁକି ଯିବେ। ଇ ଟାଟି ଦାଇ ନାଇଁ ଯେ କବାଟ ଅଛେ ମେଲା, ତାଲା ଥିଲେ କିସ ହେବ ପିଲା ଗୋ? ତାଲା ଥିଲେ କିସ ହେବ ବାବୁ ଗୋ? ଚାବି ହଜି ଗଲା ବିନା ଢେକ୍ ଚାହାନା ତ। ଏତ୍କି ରାତି ଆନା ଜାନା ହେଉଛେ, ଏତ୍କି ରାତି ଆନା ଜାନା ହେଉଛେ, କେତେ ଘିଚା ଟଣା ମଲେ ପୁର ଦହନାରେ। ଆର୍ ରସ ପରେ ଗଲି ଯିବା ଢୁଲିଆ ପିଲା, ଆର୍ ରସ ପରେ ଗଲି ଯିବା ଢୁଲିଆ ପିଲା, ଟିପୁଥିବ ଦନା ବିନା କୋକୋ ପାନା ତ। ଦେଖ ତ ମେରିଆ, କାଣା ଦେତି ବାଘ ଧରା? ଅଡ଼େଇ ଦେବୁ ଗୋ। କାଣା ଅଡ଼େଇ ଦେତି? ରସ ଅଡ଼େଇ ଦେବୁ ଗୋ। ଦୁଇ ଅଣା ବି ଦେମି, ପଇସା ଦେଲେ କାଁ ହେଲା, ରସ୍ ବିକି ଦେଉଛେଁ। ହାଁ? ଯଦି ରସ୍ ଘିନବାର ଅଛେ, କାଁ ରସ୍ ବୋଲି ଘିନି ଆଇଲ? ଏ ମା, ମହୁର ରସ୍। ମୁଇଁ ମହୁର ରସ୍ ବୋଲେ ନା ଧନି କି ଆଜ୍ଞା ମାନକେ ପଚରେ ଦେଖ। କାଣା ସେ? ରସ ବେନି। ହଁ। ରସ ବେଲେ ହରିର୍ ନାମେ କି ରସ ଅଛି, ହଁ। ପାନ କଲା ଲୋକ ସିନା ଜାନୁଛି। ହଁ। ରାତ ସାରା ଯେନ୍ ସୁନ୍ଦରା ହେଇକରି ତମର ନାଟକେ ଯେନ୍ ଉପଭୋଗ କରୁଛନ୍, ହଁ। ମୁଇଁ ସେଟା ଗୁଟେ ରସ ବେନି, ମୁଇଁ ମହୁର ରସ୍ ବୋଲି ନା ନି ଧରବା। କାଣା ସେ? ଆର୍ ଦନା ଧରିକରି ମୋର୍ ପାସ୍କେ ନି ଆଇବ। ହଁ। ଯଦି ରସ୍ ଖାବାର୍ କେ ଇଚ୍ଛା ଲାଗୁଛେ, ଦନା ଧରିକରି ସତୀଘାଟ ଯିବ। କାଣା ଦେବ ଗୋ? ହେ ଦନା ନ ଦନେ ଚଟନି ଦେମି ଯେ ଚାଟି ଚାଟି ଖାଇବ। ଆର୍ ରସ ପରେ ଗଲି ଯିବା ଢୁଲିଆ ପିଲା, ଆର୍ ରସ ପରେ ଗଲି ଯିବା ମାମୁଁ ଗୋ, ଟିପୁଥିବ ଦନା ବିନା କୋକୋ ପାନା ତ। ଆର୍ ଇ ଯାତ୍ରା ସରିଗଲେ ପିଲା ଗୋ, ଇ ଯାତ୍ରା ସରିଗଲେ ମାମୁଁ ଗୋ, କାଲକେ ହେବା ଛିନା ବିନା ଠିକ୍ ଚାହାନା ତନା ଘନା ତନା ଘନା ତ। ଦୁତିକା ବଇଲେ ମୋହନ ରାଜ, ଆଗୋ କି କାର୍ଯ୍ୟେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣ ନାହିଁ କି? ନି ଜାନବାର୍ ତେ। ରଙ୍ଗେ ରଙ୍ଗା ଅବତାର ହେଲଇଁ ଗୋ ଆଜ ଯାଏ ଗୋପବାସୀ। କରି ନାହିଁ ରାସ ଆଜ ଯାଏ ବସ ଦୁତିକା ଗୋ ସଜନୀ। ମତେ ଗୋପୀମାନେ ହେଲେ ନାହିଁ ଗୋ ସଜନୀ। ହେନ୍ତା ନି ବୋଲବା ଢୁଲିଆ ପିଲା। ହଁ। ଆମେ ତ ଟୁକେଲ ପିଲା ଲୋକ୍ କିଛି ନି ସରପୋଁ। ହଁ। ତୁମେ କାଁ କଥା କାଁ ବାର୍ତ୍ତା ଲାଗି ଏତ୍କି ରାତି ଯେନ୍ ଡାକିଛ ଧନ, ମତେ ଖୁଲା ଖୁଲି କରି କହିଦିଅ ବୋଲୁଛେଁ। ହାଁ? ହାଁ? କାଣା? ଡ୍ରେସ୍ ଖୁଲବା? ଛି, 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 ଛି। ତୁମେ ସବ୍ ମାରଖିଆ ବୁଦ୍ଧି ମାନେ କେନ୍ତା ପୁରିଛେ ବୋଲଛେଁ। କାଣା ମାରଖିଆ ବୁଦ୍ଧି? ତୁମକେ ଡ୍ରେସ୍ ଖୁଲ ବେନି କେଁ? କାଁ ବଏଲ ସେ? ହଏ ଗୋ, ଜାନିଛ ବେଲେ କହି ପକ, ପାଇଛ ବେଲେ ଖାଇ ପକ, ଲାଜା ଲାଜା ନି ହ, ଜାଣେ କହବ, ଦିଲ ଖୁଲି କରି କହ ବେନି, ଆର୍ ତୁମକେ ଡ୍ରେସ୍ ଖୁଲ ବେନି କେଁ? ଏ ବା, ମୁଇଁ ଯେ ପିଲାକେ ହେ। ତମର ମନର କଥା କାଣା କହବ ଯେ ପରଛା କରି କହ ବୋଲ। କହିଦିଅ ସେଟା, କହିଦିଅ। କହିଦିଅ, କହିଦିଅ। କାଁ ହେଲା? ବୁଢ଼ା ବୁଢ଼ୀ ଲୋକ୍ ଯେ ଫେର୍ କହେଲେ ଖରାପ ଭାବବା। ଏ ବା, ଦୁତି ବୁଢ଼ୀ। ମୁଇଁ କେନ୍ତା କେନ୍ତା କଥା ମାନେ କହିଛେ, ଦୁତି କେଭେ ମତେ ଖରାପ ନାଇଁ ଭାବବା। ସେଟା କହିଦେମା କେଁ? ହଁ, କହିଦେ। ଫେର୍ ଲାଜେ ହେଲେନ ଦେଖୁଛ। ହେ ଗୋ, ଜାନିଛ ବେଲେ ହେ କାଣା କହେମି ତମକୁ ସେ କଥା। ସେ ଛୁଆ ବେଲର କଥା କହବ, ମୁଇଁ ଜାନୁଛେଁ ଛୁଆ ବେଲରଟା। ହଏ ରେ ମୋର୍ ମା, ମୁଇଁ କହେବାର୍ ନି ଆର୍ ତୁଇ କେନ୍ତା ଜାନଲୁ ଛୁଆ ବେଲରଟା ବୋଲିକିରି। ବେଲେ କେନ୍ କଥା ଜବାନ କରି କହ ତ। ହେ କାଣା କହେମି ତମକୁ ସେ କଥା ଗୋ ଦୁତିକା, ଘାରି ହେଉଛେ ମୋର୍ ମଥା। ଲଢ଼ି ଦେମି, କାନ୍ଦି ଦେମି, ଯିମି ଆର୍ ସବକେ କହିଦେମି। ଉହା କରବ। ସେ ଦୁତିକେ ଡାକିକି ମୁଇଁ ତାକେ ଭୁର୍ତା ସୁର୍ତା କରୁଛେଁ, ରାଧା ଘରକେ ଯିବା କାଏଁ ବୋଲିକିରି ଯେ, ଶଲା ବେଟିକି କେଚାଡ଼ି ଦଉଛେ ଫେର୍।